የአማልክት አምላክ እግዚአብሔር ተናገረ። ከፀሐይ መውጫ ጀምሮ እስከ መግቢያዋ ድረስ ምድርን ተራት። ከክብሩ ውበት ከጽዮን እግዚአብሔር ግልጥ ሆኖ ይመጣል። አምላካችን ይመጣል ዝምም አይልም። እሳት በፊት ይቃጠላል፣ በዙሪያውም ብዙ አውሎል አለ። በላይ ያለውን ሰማይ ምድርንም በሕዝቡ ለመፍረድ ይጠራል። ከእርሱ ጋር ለመሥዋዕት ኪዳን የቆሙትን ቅዱሳኑን ሰብስቡለት። גם כי ילך בגיא צלמוות לא יראה רק כי אתה עמדי. שבטך ומשענתך המה ינחמוני. ሰማያት ጽድቁን ይናገራሉ፣ እግዚአብሔር ፈራጅ ነውና። ሕዝቤ ይስማኝ ለምነው ንስሐህን ስማኝ ልመስክር በአምላክ እኔ አምላክ ነኝ። שערים ראשיכם ושעו פתחי עולם, ויבוא מלך הכבוד. מיהו זה מלך הכבוד? אדוני צבאות אלוהי ישראל הוא מלך הכבוד. סלה. የአምላክ ልጆች ሆይ ለእግዚአብሔር አምጡ ክብርና ምስጋና ለእግዚአብሔር